ၵႆႇႁဝ်းလႆႈ 37 ဝၼ်းၵွၼ်ႇၼႃႇ။ ဢဝ်ၵေႃႈ မၼ်းၵေႃႈတေဢွၵ်ႇၼႃႇ။ ပဵၼ်ၵႆႇပေႃႉလူး တူဝ်ယႂ်ႇၼႃႇၵႆႇဝႃႈ။ ၵႆႇယႂ်ႇလႆႈၵေႃႈႁၼ် တူဝ်ယႂ်ႇ။ ပႆဝႃႈ ဢမ်ႇၶႂ်ႈလႆႈဝႃႈ။ လဵဝ်ၼႆႉ ၶဝ်ႈမႃးတူၺ်းဢႃႁၢၼ် မႃးၵိုတ်းၵႂႃႇ။ တၢႆၵေႃႈ ၼမ်ၼႃႇဝႃႈ။ ဢဝ် လႄႈ တိတ်းပႅတ်ႈၵၢင်ၼႂ် ၵၢင်ၼႂ်ၼႆႉလႄႈ။ ပႆတၢႆၵေႃႈ ၼမ်ၼႃႇဝႃႈ။ ဢမ်ႇၸၢင်ႈပႆ။ ၼမ်ၼႃႇၼႃႇၼႃႇ မိူင်းလဵၵ်ႉဢႃႈ ဢီႈလွၼ်ႉၼႃႇ။